ཇུ་ལེ། དེ་རིང་གནས་ཚུལ་ལུན་དང་པོ་ང་རིག་འཛིན་སྒྲོལ་དཀར། མི་མང་ལྷན་རྒྱས་ཀོ་བིཌ་19་ནི་ནད་ཡམས་ཞག་པ་ཞག་རྒྱས་སིན་ཅིག་དང་འཇིགས་སྣང་ཅན་གྱུར་རིན་ཅིག་དང་ཨིན་ནོག། མི་མང་ཀུན་སྣང་མེད་མ་མཛད་ད། ཁ་རས་བཀབ་པ་མཛད་ཅེས། མི་གཅིག་དང་གཅིག་གི་བར་ལ་བར་རྒྱང་བོར་ཅེས་དང་རང་རང་ཕྱག་དང་ཞལ་གདོང་ཀུན་དུས་རྒྱུན་ལག་མོ་བོར་ཅེས་ཐབས་ལམ་ལ་མོ་གསུམ་ལག་ལེན་ལ་ཁྱོང་བ་མཛད། སྔོན་ལ་གནས་ཚུལ་ཁག་ཆེ་གུན། ལ་དྭགས་དབུས་གཞུང་མངའ་སྡེའི་ཁམས་བདེ་ལས་ཁུངས་སི་མི་ཌི་ཡ་བུ་ལེ་ཊིན་ནི་ནང་བཤད་མཁན་ནང་བཞིན་ལ་དྭགས་སི་ནང་ཀོ་བིཌ་ནད་པ་སོ་མ་183་ངོ་རྟགས་སོང་སྟེ་ནོག། མདང་ནེ་ཕར་ལ་མཚན་ནེ་ཆུ་ཚོད་10་ནེ་སྔ་ཏོག་ཆུ་ཚོད་5་ཚུགས་པ་ཀར་ཕིའུ་བཏང་སྟེ་ནོག། ཀར་གིལ་རང་སྐྱོང་ཚོགས་པའི་སྡེ་དཔོན་ནི་བཤད་མཁན་ནང་བཞིན་ཟུ་ཇི་ལ་བརྒྱུད་དེ་གླེ་ཕྱོགས་ལ་ཙམ་ཞིག་ཕི་ལོག་པ་སྐྱོད་ནང་དེ་ཀུན་ལ་RT-PCR་རི་རི་པོརྚ་ཡོང་དགོས་ཤེས་ཁག་ཅན་བཅོས་ཏེ་ཨིན་ནོག། རྫོང་དཔོན་ནི་དབུ་བཞུགས་སི་ནང་དེ་རིང་Departmental Promotion Committee ཚོགས་པ་ཞིག་ཚོགས་ཏེ་ལས་བྱེད་པ་167་ལ་Time Bound Promotion དང་Functional Promotion སལ་ཏེ་ནོག། ཤ་ཆུ་ཀ་ལི་ནང་འཇིག་རྟེན་ནི་ས་གཞིའི་ཞག་རྩིས་ཏེ་སྒོ་ལྕང་ལག་བཙུགས་མང་པོ་ཞིག་བཙུགས་ཏེ་ནོག། ཀ་ས་ཏ་གནས་ཚུལ་ཀུན་ཞིབ་གསལ་མཛད་དེ་གཟིགས་ས་མཛད། ལ་དྭགས་དབུས་གཞུང་མངའ་སྡེའི་ཁམས་བདེ་ལས་ཁུངས་སི་ཕྱོགས་ནེ་མདང་སྤེལ་མཁན་ནི་ཀོ་བིཌ་མི་ཌི་ཡ་བུ་ལེ་ཊིན་ནང་བཞིན་དབུས་གཞུང་མངའ་སྡེ་ནང་ཀོ་བིཌ་19་ནི་ནད་པ་སོ་མ་183་ངོ་རྟགས་སོང་སྟེ་ནོག། ཀ་ནང་ནེ་ནད་པ་171་གླེ་རྫོང་དང་12་ཀར་གིལ་རྫོང་ནེ་ནོག། ཕྱོགས་གཅིག་ནེ་ནད་པ་20་རྒྱལ་མཁན་ཁྱབ་བསྒྲགས་བཅོས་ཏེ་ནོག། འི་བོ་དང་མཉམ་པོ་ད་ལ་དྭགས་དབུས་གཞུང་མངའ་སྡེ་ནང་ཨེག་ཊིབ་ཀེས་སི་གྲངས་ཀ་975་ཚུགས་པ་སླེབས་ཏེ་ནོག། འི་ནང་ནེ་101888་གླེ་རྫོང་ནེ་དང་87་ཀར་གིལ་རྫོང་ནེ་ནོག། དབུས་གཞུང་མངའ་སྡེའི་ནང་ནད་པ་རྒྱལ་ཅེས་སི་ཚད་བརྒྱ་ཐོག་ནེ་83་མི་ཀ་སླེབས་ཏེ་ནོག། དབུས་གཞུང་མངའ་སྡེའི་ནང་དག་ས་ཚུགས་པ་ཀོ་བིཌ་19་ནི་ནད་ཡམས་སི་བཞག་སྟེ་གྲོངས་མཁན་ནི་གྲངས་ཀ་134་ཚུགས་པ་སླེབས་ཏེ་ནོག། གླེ་རྫོང་དཔོན་དང་District Disaster Management Authority ཁྲི་པ་སྲི་ཀཱནྟ་བཱ་ལ་སཱ་ཧེབ་སུད་སི་དང་ལ་དྭགས་དབུས་གཞུང་མངའ་སྡེ་ནང་ཀོ་བིཌ་19་ནི་པོ་ཟི་ཊིབ་ནད་པ་ཞག་པ་ཞག་རྒྱས་སིན་ཡོད་མཁན་པོ་གཟིགས་ཏེ་བཀའ་ཁྱབ་ཅིག་སྤེལ་ལ་མཛད་དེ་ཨིན་ནོག། ཀ་བོ་ནང་བཞིན་མདང་ནེ་ཕར་ལ་གླེ་རྫོང་ངི་ནང་ཨིན་ཌོར་གེམས་དཔེ་མཛོད་ཁང་ཇིམ་ན་ཟི་ཡམ་ཀུན་བཅུག་སྟེ་བོར་ཅེས། སྤྱིས་ཡོན་ཏན་ཤེས་རིག་དང་ཆོས་ཚོགས་སང་སྲིད་བྱུས་སི་ཚོགས་པ་ཀུན་ཀོན་ཊེན་མེནཊ་ཛོན་ནི་ཕི་ལོག་ག་མི་ཟླ་25་མ་གཏོགས་མི་འཛོམས་ཅེས་དང་མདང་ནེ་ཕར་ལ་རྫོང་ངི་ནང་མཚན་ནེ་ཆུ་ཚོད་10་ནེ་སྔ་ཏོག་ཆུ་ཚོད་5་ཚུགས་པ་ཀར་ཕིའུ་བོར་ཅེས། མི་མང་སི་སྐྱེལ་འདྲེན་ནི་མོ་ཊོར་འཁོར་ལོ་ཀུན་ནི་ནང་སི་ཊིང་ཀེ་པེ་སི་ཊི་དང་བསྟུན་ཏེ་བརྒྱ་ཐོག་ནེ་50་མ་གཏོགས་བེས་པ་ཀུན་ཁུར་མི་ཆོག་ཅེས། ཁ་རས་བཀབ་ཅེས། བར་རྒྱང་བོར་ཅེས། ཐར་མལ་སི་ཀེ་ནིང་ཕྱག་བསིལ་ཡང་ཡང་མཛད་ཅེས་ཀུན་ཁག་ཅན་བཅོས་ཏེ་ཨིན་ནོག། གལ་ཏེ་སུ་ཞིག་གིས་འི་སྒྲིག་ཁྲིམས་ཀུན་ནི་ཀ་ལག་ལེན་མ་བཅོ་ན་ཁྲིམས་ནང་བཞིན་ལས་རྩིས་དྲག་པོ་སྲུལ་ཅེས་ཨིན་ནོག་ཞུ་རུག། ཀར་གིལ་རྫོང་ངི་ནང་ཀོ་བིཌ་19་ནི་ནད་ཡམས་ཁྱབ་མ་བཅུག་ག་དགག་ཅེས་དང་འབྲེལ་ཏེ་དེ་རིང་ཀོན་སིལ་སེཀ་རི་ཊེ་རི་ནང་སྡེ་དཔོན་ཕེ་རོས་ཨཧ་མད་ཁཱན་ནི་དབུ་བཞུགས་སི་ནང་ཚོགས་པ་ཞིག་ཚོགས་ཏེ་ནོག། ཚོགས་པའི་ནང་ཁམས་བདེ་སྐོར་རི་འཛིན་སྐྱོང་མོ་ཧམ་མད་ཨ་ལི་ཅན་དན། རྫོང་དཔོན་སན་ཏོཤ་སུག་དེབ། ཀར་གིལ་ལི་SSP། ཁམས་བདེ་ལས་ཁུངས་སི་དཔོན་པོ་ཆེན་མོ་SDM། ཨེ་སིས་ཊེནཊ་ཀོ་མི་ཤི་ནར་ལེ་བར་དང་འབྲེལ་ཡོད་དཔོན་པོ་ཀུན་ཐུགས་ས་མཛད་དེ་ནོག། ཚོགས་པའི་ནང་ཟུ་ཇི་ལ་སྐྱེལ་འདྲེན་ཆ་ཡོང་ཕི་ཡ་བེས་པ་ཕེས་ཏེ་སྟིང་ནེ་ལ་དྭགས་ཕྱོགས་ལ་སྐྱོད་མཁན་བེས་པ་ཀུན་ལ་སི་ཀི་རི་ནིང་བཅོ་ཅེས། བེས་པ་ཚང་མ་RT-PCR་རི་ཊེསྚ་བཅོས་ཏེ་ཡོང་དགོས་ཤེས་ཁག་ཅན་ཨིན་ནོག། ཡང་སུ་ཞིག་གིས་མ་བཅོ་ཡོད་ན་ལ་དྭགས་ལ་ཡོང་མ་བཅུག་ག་ལོགས་ཏེ་ལམ་བཅུག་ཅེས་སི་ཐོག་ག་ཐག་བཅད་ལེན་ཏེ་ནོག། हो जाएगा 100 से डिमांड। तो उसी उनका अपना सिस्टम है सर, वो 14 डेज का रखेंगे उनको सिस्टम। यानी हमारे लोकल जो कॉन्ट्रैक्टर्स? उनको ही बोला है सर, जैसे NHIDCL को 700 लोग नहीं, हमारे ठेकेदार यूनियन को पता नहीं उसका। इनको, हाँ, इनको लोकल वालों को करना है। कल मेरे पास आए थे, वो बोल रहे थे क्या जनाब रिपोर्ट आना है, वहाँ से हम ये करेंगे। मैंने कहा कुछ नहीं होगा, हम लोकल ठेकेदार कुछ भी हो, सबके लिए एक होगा। ཨིན་ན་ཙོགས་ལ་ཚོགས་པའི་ནང་སྡེ་དཔོན་ནི་སི་རི་ན་གར་དང་གླེ་བར་རི་ཡུལ་ལི་གཞུང་ལམ་ཆེན་མོ་བརྒྱུད་དེ་གླེ་ཕྱོགས་ལ་སྐྱོད་མཁན་ལ་དྭགས་པ་སློབ་ཕྲུག་དང་བེས་པ་ཀུན་ལ་RT-PCR་རི་ཊེསྚ་ཡོང་དགོས་ཤེས་ཨིན་ནོག། གལ་ཏེ་སུ་ཞིག་གིས་མ་བཅོ་ཡོད་ན་དེ་ན་ན་སེ་ཀ་RT-PCR་རི་ཕི་ཡ་ཊེསྚ་བཅོ་ཅེས་ཨིན་ནོག་མོལ་ཏོག། नॉन लोकल्स जो आएंगे आपका, इंक्लूडिंग लेबर्स हो, ट्रैवलर्स हो, उनको RT-PCR report लेके आना होगा। अगर उनके पास RT-PCR report नहीं होगा तो उनको वापस किया जाएगा उनके मेड के जरिए या कॉन्ट्रैक्टर के जरिए। अब रहा हमारे लोकल जो लोग वहां से आने वाले हैं, हमारे स्टूडेंट्स होंगे, हमारे जो लोग सर्दियों में वहां गए हैं, उनको, उनके लिए अगर वो RT-PCR report लेके आते हैं तो well and good, अच्छी बात है। अगर नहीं है तो उनका वहीं पे टेस्टिंग होगा, वहीं पे स्क्रीनिंग होगा। वहां पे टेस्ट होने के बाद उनको वहां बाज़ाब्ता इंस्ट्रक्शन दिया जाएगा कि आपको करना क्या है। करना ये है कि वो जो भी आ जाएंगे, अपने घर में आइसोलेट रहेंगे, अलग थलग रहेंगे जब तक उनका रिपोर्ट नहीं आएगा। और उनका रिपोर्ट जो है बाज़ाब्ता अभी उन्होंने सिस्टम शुरू किया है हेल्थ डिपार्टमेंट ने, बाज़ाब्ता उनके मोबाइल पे आपका SMS आ जाएगा। तो विदिन 24 आवर या जब भी, तो तब तक के लिए आपको जो भी अपने घर में है, मेहरबानी करके अपने घर वालों से अलग रहना है जब तक उसका रिपोर्ट नहीं आएगा। इंशाल्लाह ऑक्सीजन सप्लाई की हमारे पास आज མདང་ཆུ་ཤུལ་ལི་ལྡན་ནི་ཁམས་བདེ་སོ་ན་སི་ཀ་དགུང་ལོ་60འི་སང་མ་ལོན་མཁན་སྒམ་ཡུལ་པ་ཀུན་ལ་ཀོ་བིཌ་ཤི་ལེ་ཝེག་སིན་ནི་ཌོས་གཉིས་པ་སལ་ཏེ་ནོག། ཇམ་མུ་ཁ་ཆུལ་ལི་ཧཇ་ཀ་མི་ཊི་ཨེག་ཛི་ཀིའུ་ཊིབ་ཨོ་ཕི་སར་རི་ཕྱོགས་ནེ་འབྱོར་མཁན་གསར་སྤེལ་ལི་གི་ཞིག་ནང་བཞིན་དད་ལྡན་པ་ཀ་གུན་ནིས་2021འི་ནང་ཧཇ་ཨི་གནས་མཇལ་ལི་ཕི་ཡ་སྐྱོད་ཅེས་ལ་སྙན་ཞུ་ཕུལ་ཏེ་ཡོད་དེ་དད་ལྡན་པ་གུན་ནིས་ཀོ་བིཌ་ཝེག་སིན་ནི་ཌོས་དང་པོ་ལེན་དགོས་ཤེས་ཁག་ཅན་ཨིན་ནོག། ཀ་བོའེ་བཞག་སྟེ་འི་དད་ལྡན་པ་གུན་ཇུན་ནི་4འི་ནང་ཧཇ་ཨི་གནས་མཇལ་ལ་སྐྱོད་ད་སང་སྔོན་ལ་ཀོ་བིཌ་ཝེག་སིན་ནི་ཌོས་གཉིས་པ་སལ་ཐུབ་ཨིན། སོ་ཏི་ཨ་ར་བི་ཁམས་བདེ་ལས་ཁུངས་བློན་ཁུངས་སི་བཀའ་ཁྱབ་ཅིག་སྤེལ་མཁན་བོའེ་བཞག་སྟེ་ཧཇ་ཨི་གནས་མཇལ་ལ་སྐྱོད་ཅེས་ཨིན་མཁན་གུན་སོ་ཏི་ཨ་ར་བ་སྐྱོད་ད་སང་སྔོན་ལ་ཀོ་བིཌ་19ཝེག་སིན་ནི་ཌོས་གཉིས་པ་ལེན་ཏེ་ཡོང་དགོས་ཤེས་ཁག་ཅན་ཅོས་ཏེ་ནོག་ཞུ་རུག། དེ་རིང་གླེ་རྫོང་དཔོན་སྲི་ཀཱནྟ་སུ་སའི་དབུ་བཞུགས་སི་ནང་ཌི་པཱརཊ་མེན་ཊལ་པྲོ་མོ་ཤན་ཀ་མི་ཊི་ཚོགས་པ་ཞིག་ཚོགས་ཏེ་ནོན་གེ་ཛེ་ཊེཌ་ལས་བྱེད་པ་167ནི་ཊའིམ་བོན་པྲོ་མོ་ཤན་དང་ཕང་ཤ་ནལ་པྲོ་མོ་ཤན་གུན་ལ་གནང་བ་སལ་ཏེ་ནོག། འི་ཚོགས་པའི་སྐབས་ཁམས་བདེ་ལས་ཁུངས་སི་ལས་བྱེད་པ་63། ཡོན་ཏན་ལས་ཁུངས་སི་78དང་གཞན་ཡང་ལས་ཁུངས་སོ་སོའི་ལས་བྱེད་པ་10འི་ཊའིམ་བོན་པྲོ་མོ་ཤན་གུན་ལ་གནང་བ་སལ་ཏེ་ནོག། ཨིན་ན་ཙོགས་ལ་ཁམས་བདེ་ལས་ཁུངས་སི་དུད་འགྲོ་སྒོ་ཕྱུགས་སྒམ་ཡུལ་ཡར་རྒྱས་དང་རེ་ཝེ་ནིའུ་ལས་བྱེད་པ་12གུན་ལ་ཕང་ཤ་ནལ་པྲོ་མོ་ཤན་གུན་སལ་ཏེ་ནོག། ལ་དྭགས་རང་སྐྱོང་ཚོགས་པའི་དེད་དཔོན་ཨེཌ་ཝོ་ཀེཊ་བཀྲ་ཤིས་རྒྱལ་མཚན་ནི་དེ་རིང་ཀོན་སིལ་སེཀ་རེ་ཊེ་རི་ཡའི་ནང་རྒྱལ་ས་ནིའུ་ལྡི་ལི་དང་ཇམ་མུའི་ནང་གླེ་བྷ་ཝན་གསར་བཞེངས་ཅོ་ཅེས་དང་འབྲེལ་ཏེ་ཨར་ཀི་ཊེག་ཅར་རལ་ཌི་ཛའིན་ནི་སྐོར་ལ་རྟིང་མཇུག་གི་ཐག་བཅད་བཏང་ཅེས་དང་འབྲེལ་ཏེ་ལ་དྭགས་སི་ཆོས་ཚོགས་སོ་སོའི་དབུ་སྐྱོང་དང་འབྲེལ་ཡོད་དཔོན་པོ་གུན་ནིས་ཚོགས་པ་ཞིག་འབོད་ད་མཛད་དེ་ནོག། ཚོགས་པའི་ནང་ལ་དྭགས་ནང་པའི་ཚོགས་འདུ་ཨན་ཇུ་མན་མོ་ཨིན་ཨུལ་ཨིས་ལམ། ཨན་ཇུ་མན་ཨི་མ་མི་ཡ་མ་ཤི་ཀ་པའི་ཆོས་ཚོགས་སི་འཐུས་མི་གུན། ཀོན་སི་ཊྲག་ཤན་ཌི་བི་ཛན་ཨེག་ཛི་ཀིའུ་ཊིབ་ཨིན་ཇི་ནི་ཡར་དང་ཨར་ཀི་ཊེག་གུན་བཞུགས་ཏེ་ཡོད་པིན། འི་སྐབས་ཨར་ཀི་ཊེག་གཉིས་ཀོའི་ལྡི་ལི་དང་ཇམ་མུའི་ནང་གླེ་བྷ་ཝན་གསར་བཞེངས་ཅོ་ཅེས་དང་འབྲེལ་ཏེ་སྔོན་མའི་ཚོགས་པའི་སྐབས་ཨར་ཀི་ཊེག་ཅར་རལ་ཌི་ཛའིན་དང་འབྲེལ་ཏེ་འགྱུར་བ་ཁྱོང་ཅེས་སི་སྤ་སྤེ་སྟན་མཁན་བོའི་ཀ་པ་ཝར་པོའིནཊ་པྲེ་ཛེན་ཊེ་ཤན་ཅིག་སྟན་ན་མཛད་དེ་ནོག། རྒྱ་གར་རང་དབང་ངི་ལོ་སྟོན་75པའི་རྩིས་པའི་ནང་ཨ་ཟ་དི་ཀ་ཨམ་རིད་མ་ཧཱ་ཨུད་སབ་དང་དེ་རིང་འཛམ་གླིང་སྤྱིའི་ལྡན་ནི་ས་གཞིའི་ཞག་དང་འབྲེལ་ཏེ་ཤ་ཆུ་གུ་ལའི་ནང་Go Green Go Organic Green Himalaya UT Ladakh དང་ནགས་ཚོགས་ལས་ཁུངས་ཚང་མའི་ཟུང་འབྲེལ་ལ་སྒོ་ལྕང་ལག་ལྕུགས་མང་པོ་ཞིག་བཙུགས་ཅེས་སི་ལས་འགུལ་ཆེན་མོ་ཞིག་གི་གྲ་སྒྲིག་མཛད་དེ་ནོག། འི་དུས་ལ་དྭགས་ཆོས་རྗེ་རྟོགས་ལྡན་རིན་པོ་ཆེ་མཆོག་སྐུ་མགྲོན་གཙོ་དང་ལ་དྭགས་རང་སྐྱོང་ཚོགས་པའི་འཛིན་སྐྱོང་བཀྲ་ཤིས་རྣམ་རྒྱལ་ཡག་ཟི་རྩིས་པའི་སྐུ་མགྲོན་པའི་ཚུལ་ལ་བཞུགས་ཏེ་ཡོད་པིན། གཞན་ཡང་སྐུ་མགྲོན་པ་གུན་ནི་ཁྲོད་ཆུ་ཤུལ་ས་གནས་སི་སྤྱི་འཐུས་དཀོན་མཆོག་བསྟན་འཛིན། ནོ་མི་ནེ་ཊེཌ་སྤྱི་འཐུས་རྒན་དཀོན་མཆོག་ཚེ་འཕེལ། དུར་བུག་གི་SDM། ལ་ལོག་ནགས་ཚོགས་སི་ཁྲི་པ། ནགས་ཚོགས་ལས་ཁུངས་སི་དཔོན་པོ། གོ་གྲིན་གོ་ཨོར་ག་ནིག་གི་ངེས་སྟོན་པ། ཤ་ཆུ་གུ་དགོན་པའི་སློབ་དཔོན་གཙོས་པའི་དགེ་འདུན་པ་གུན་དང་དུར་བུག་རྫོང་ཁག་གི་ཡུལ་ཚོ་100དེ་འགོ་པ་མངའ་སྡེ་དབུ་སྐྱོང་BDC ཁྲི་པ་གཙོས་པའི་མི་མང་མང་པོ་ཞིག་ཞལ་འཛོམས་སྐྱོད་དེ་ཡོད་པིན། ཨི་ན་ཙོགས་ས་ང་ཏང་ཁྱེར་ཏེ་ན་ཨི་བི་ན་ང་སི་བག་ཐོན་ང་ཏང་སེར་ཏ་ལུ་ལུ་ཡང་ཨི་བི་ན་ང་ཏང་འོམ་བུ་དང་སྐ་མང་པོ་ན་ང་ཏང་ས་ལིན་ཅིག་ནང་ནོག། ཏེ་བི་ན་ལ་ལོག་ང་ཏང་འགོ་པ་བརྒྱད་སར་པঞ্ಚ་བདུན་ཏེ་ན་ཙོགས་ལ་ཀའུན་སི་ལར་གཉིས་ནང་ཚང་མ་ཏེ་ནེ་རུབ་སྟེ་ག་ཟུག་གི་ང་ཏང་ལོ་ཧར་སལ་ང་ཏང་ཨིན་ན་ཏ་རིག་22World Earth Day ཞུ་ཅིག་ན་ཏེ་ན་སིར་ཀ་བི་ན་ལ་ལོག་གང་མེ་ན་ཏེ་ནེ་ཨི་བོ་ང་ཏང་ས་ལིན་ཅིག་ནང་སྐྱོད་ད་ནོག། ཏེ་ནེ་ ཡུལ་བདེ་མོ་ཆའང་ཕན་ན་ནོག། ནད་ཡམས་དེ་ཟུག་པའང་མེད་མཁན་ཆ་ཆ་ལ་ཕན་ཆ་ཡིན་ནོག། དེ་ནས་དེ་སོང་པ་དང་མ་ང་ཞ་རྟེན་འབྲེལ་ཅན་སོང་། ཅི་ཟེར་ན་ཨི་ཀ་གོ་གི་རིན་ལྗང་ཁུ་ཆ་ཆ་ལ་ལྷ་ནང་ལྷ་མོ་གཞི་བདག་གུན་ནི་ཝེཊ་གི་རིན་མཛད་དང་། ཝེཊ་གི་རིན་ཅོས་མཁན་པ་ན་ཆུ་ང་ཞའི་ཆུ་བཏང་ས་མ་ལེབ་ཙ་ཚང་མ་ལ་ལས་ནང་ཀ་རུང་ས་ཁ་རྒྱ་ལ་བཏང་ཐོག། དེ་དེ་འོན་ང་ཏང་ད་ལ་དྭགས་སི་ས་དགེ་རྙིང་གསུམ་མི་རིན་པོ་ཆེ་ལྷན་རྒྱས་དང་དགེ་འདུན་ལྷན་རྒྱས་སི་ཐུགས་སྨོན་དང་ང་ཏང་མི་མང་། ཡིག་དྲུག་རང་གྲོལ་ཚོགས་པ་ཏིས་མོ་སྒང་ངི་གྲ་སྒྲིག་མཛད་དེ་རྒན་མཆོག་གྲུབ་པའི་དབུ་བཞུགས་སི་ནང་མ་ཎི་དུང་ཕྱུར་ཐེངས་37པ་བཞེངས་གྲུབ་མཛད་དེ་དེ་རིང་ཚོགས་ཕུལ་ཏེ་ནོག། ཨེ་ལི་ཛར་ཇོར་དན་དྲན་གསོའི་ཀོ་ལེཇ་སི་བོ་ཊ་ནི་ཨ་སིས་ཊེནཊ་པྲོ་ཕེ་སར་ཌོག་ཊར་དཀོན་མཆོག་རྡོ་རྗེ་སྤྱི་ལོ་2020འི Doctor APJ Abdul Kalam Award for Scientific Excellence སི་འཛིན་རྟགས་ཕུལ་ཏེ་ནོག། ཌོག་ཊར་དཀོན་མཆོག་རྡོ་རྗེ་འི་འཛིན་རྟགས་ཕུལ་ཅེས་ལ་ཁོང་ངི་ནང་ཚང་སི་ནང་མི་གུན་ཨེ་ལི་ཛར་ཇོར་དན་དྲན་གསོའི་ཀོ་ལེཇ་སི་སི་ཊུ་ཌེནཊ་ཀའུན་སིལ་ལི་ཁྲི་པ་བསྟན་འཛིན་ཆོས་འཕེལ་དང་ཁྲི་པ་གཞོན་པ་ཨ་ནི་སུལ་རེཧ་མན་ནི་བཀྲ་ཤིས་བདེ་ལེགས་ཞུ་བ་མཛད་ཏོག། ལ་དྭགས་སི་མ་ཤུ་རུམ་ཌའི་ཝར་སི་ཊི་ཀ་ངས་ལས་ཅོས་པིན། ཏེ་ནེ་ལ་དྭགས་སི་མ་ཤ་རུམ་ཌའི་ཝར་སི་ཊི་ཁེ་ན་ང་ཏང་མ་ཌའི་ཝར་སི་ན་མ་ཡུ་ནིག་ཡོད་ཀྱག། ཅིག་པ་ཏ་ངའི་ཨི་ཞུ་ཅེས་ཁག་ཅན་ཚོར་རག་གི་ཨི་མ་ཤ་རུམ་ཌའི་ཝར་སི་ཊི་ཀ་ལས་ང་ཏང་ཁེ་ན་དེ་རིང་ཚུགས་པའི་མ་སོང་ཀྱག། ཏེ་ནེ་ངའི་ཁེ་ན་ཕརསྚ་ཊའིམ་ཨེག་པ་ཡོ་ནི་རིང་ང་ཏང་རི་སརཆ་ངའི་སི་ཊཱཊ་ཅོས་པིན། ཏེ་ནེ་ངའི་ཨི་རི་སརཆ་པའི་ནང་ངའི་ཀམ་སེ་ཀམ་ང་ཏང་60་70་ཨ་སང་མ་ང་ཏང་ཁེ་ན་སི་པི་ཤིས་སོ་མ་སོ་མ་ང་ཏང་ལ་དྭགས་ན་ཝའིལཌ་ཕན་ཇའི་སི་ང་ཏང་རི་ཀོཌ་ཅོས་པིན། ཏེ་ནང་ང་ཏང་ཁེ་ན་སི་པི་ཤིས་ཁ་ཅིག་ང་ཏང་ཨིན་ཌི་ཡ་གང་པོའི་ནང་ང་ཏང་ཁེ་ན་སོ་མ་ཡོད་ཁན་ང་ཏང་སི་པི་ཤིས་རེ་ཨིན་ནོག། ང་ཏང་ལ་དྭགས་སི་མ་ཤ་རུམ་ཌའི་ཝར་སི་ཊི་ལྟ་ཅམ་པོ་ངེ་ཅག་ཚང་མ་གཟིགས་སེ་དོ་ང་ཏང་ཁེ་ན་ཁོང་ཧེ་བི་ཊེཊས་ང་ཏང་ཁེ་ན་མ་ཝེ་རི་ཡེ་བལ་ཡོད་ཀྱག། ང་ཏང་ཀ་དང་ཀ་ངོ་ནང་ང་ཏང་ཐོབ་པ་ནོག། ང་ཏང་ལྕང་མ་ཅུ་ལི་ངོ་ནི་ཀ་ཐོབ་པ་ནོག། ཡང་ང་ཏང་ཤེར་སི་ངོ་ནི་ནང་ཐོབ་པ་ནོག། ཏེ་ཚང་མ་ང་ཏང་ཁེ་ན་མ་ཌའི་ཝར་སི་ཡོད་ཀྱག། མ་ང་ཏང་ཁོང་ངི་ཧེ་བི་ཊེཊ་ཚང་མ་ཌིཕ་རེནཊ་ཡོད་ཀྱག་ལ། སོང་པ་སང་ཏེ་ན་ང་ཏང་ཡུལ་མཐོང་འདུག་གི་ང་ཏང་ཅིག་པ་ཏ་ལ་དྭགས་ལ་མ་ཤ་རུམ་ཌའི་ཝར་སི་ཊི་མ་རིཆ་འདུག། གཉིས་པ་ང་ཏང་ཁེ་ན་ཏེ་ནང་ན་མ་ཤ་རུམ་སི་པི་ཤིས་མང་པོ་ཕང་གལ་སི་པི་ཤིས་མང་པོ་ཁེ་ན་ང་ཏང་ཨེ་ཌི་བལ་འདུག་ཧ་ལེ་ལེ། ཨལ་ཊར་ནེ་ཊིབ་ཕུཌ་རི་སོར་སེས་ཁེ་ན་ང་ཏང་མ་ཤ་རུམ་པོ་བིང་ཉན་ཅེས་འདུག་ང་ཏང་ཡོང་ཅེས་ཅན་ནི་ནང་། སོ་ངས་ཨིན་ན་ཞུ་ཨིན་ལེ་ཀི་མ་ཤ་རུམ་ཌའི་ཝར་སི་ཊི་ཁེ་ན་མ་ང་ཏང་ཁག་ཅན་ཨིན་ནོག། ལ་དྭགས་སི་ནང་མ་བའི་ཡོ་ཌའི་ཝར་སི་ཊི་ཐོག་ནང་ཁག་ཅན་ཨིན་ནོག། ཨི་ཀོ་ལོ་ཇི་ཐོག་ནང་ཁག་ཅན་ཨིན་ནོག། ཨིན་ཝའི་རོན་མེནཊ་ཐོག་ནང་ང་ཏང་ཁག་ཅན་ཨིན་ནོག། ཡང་ང་ཏང་ཨི་ཀོ་ནོ་མིག་སི་ཐོག་ནང་མ། ལ་དྭགས་དབུས་གཞུང་མངའ་སྡེའི་དུད་འགྲོ་དང་ར་ལུག་རྒྱུད་སྤེལ་ལས་ཁུངས་སི་སེཀ་རེ་ཊ་རི་ར་བིན་དར་ཀུ་མར་རི་དེ་རིང་ལ་དྭགས་དབུས་གཞུང་མངའ་སྡེའི་ནང་འོ་མ་ཐོན་སྐྱེད་ཅོ་ཅེས་སི་ལས་ཀ་གི་ནང་དཀའ་ལས་ཡོད་ཁན་གུན་ནི་སྐོར་ལ་མ་དར་ཌའི་རི་མེ་ནེ་ཇིང་ཌའི་རེག་ཊར་དང་ནེ་ཤ་ནལ་ཌའི་རི་ཌི་ཝེ་ལོབ་མེནཊ་བོརྜ་ཌི་ཚོགས་པ་ཞིག་འབོད་ད་མཛད་དེ་ནོག། ཨི་སྐབས་ཁོང་ངིས་ལ་དྭགས་སི་ནང་པ་སི་ཅུ་རའི་ཟེ་ཤན་ནི་གྲ་སྒྲིག་མེད་ཅེས་པའི་བཞག་སྟེ་དགུན་དུས་སི་ནམ་ཟླའི་ནང་མི་མང་དང་དམག་མི་ཡ་བགོ་སྡོམ་དང་བསྟུན་ཏེ་འོ་མ་སྤུས་ཀ་འདྲ་འདྲ་ཅོ་མ་ཐུབ་པ་ཨིན་ནོག་མོལ་ཏོག། ཨི་སྐབས་ཁོང་ངིས་པ་སི་ཅུ་རའི་ཟེ་ཤན་པི་ལན་དང་འབྲེལ་ཏེ་དཀའ་ལས་ཡོད་ཁན་གུན་སེལ་ཅེས་དང་འབྲེལ་ཏེ་ནེ་ཤ་ནལ་ཌའི་རི་ཌི་ཝེ་ལོབ་མེནཊ་བོརྜ་ཌི་སྡེ་ཞིག་མགྱོགས་པ་ལ་དྭགས་སི་གཟིགས་སྐོར་མཛད་ཅེས་ཨིན་ནོག་མོལ་ཏོག། ལ་དྭགས་དབུས་གཞུང་མངའ་སྡེའི་སེཀ་རེ་ཊ་རི་ཡེ་ཊི་ནང་དང་པི་ལ་ནིང་ཌི་ཝེ་ལོབ་མེནཊ་དང་མོ་ནི་ཊ་རིང་ཌི་པཱརޓ་མེནཊ་ཌི་པྲིན་སི་པལ་སེཀ་རེ་ཊ་རི་ཌོག་ཊར་པ་ཝན་ཀོ་ཏ་ཝལ་ལི་དབུ་བཞུགས་སི་ནང་ཚོགས་པ་ཞིག་འབོད་ད་མཛད་དེ་ནོག། མཛད་དེ་PHE་དང་INFC་ལས་ཁུངས་སི་སི་པེ་ཤལ་ཌི་ཝེ་ལོབ་མེནཊ་ཐབས་ཇུས་སི་སྐོར་ལ་ལྟ་རྟོག་ཚད་ལེན་ན་མཛད་དེ་ནོག། ཚོགས་པའི་ནང་ཅིཕ་ཨིན་ཇི་ནི་ཡར་ཧའི་ཌྲོ་ལིག་ཀར་གིལ་རྫོང་ངི་ཧའི་ཌྲོ་ལིག་ཌི་བི་ཇན་ནི་སུ་པར་ཨིན་ཊེན་ཌིང་ཨིན་ཇི་ནི་ཡར་ལེ་དང་ཀར་གིལ་རྫོང་གཉིས་ཀའི་འཐུང་ཆུ་དང་འདྲེན་ཆུའི་སྐོར་རི་ཨེག་ཛི་ཀིའུ་ཊིབ་ཨིན་ཇི་ནི་ཡར་གུན་ཐུག་ས་མཛད་དེ་ནོག། ཨི་སྐབས་པྲིན་སི་པལ་སེཀ་རེ་ཊ་རི་ལེ་དང་ཀར་གིལ་རྫོང་གཉིས་ཀའི་ནང་ཆུ་མང་ཆེ་བ་གཙང་པོ་བརྒྱུད་དེ་ཐོབ་ཨིན་ཡོད་ཁན་ནི་སྐོར་ལ་ཤད་ད་མཛད་དེ་ནོག། ཨི་སྐབས་པྲིན་སི་པལ་སེཀ་རེ་ཊ་རི་ཨི་གུན་ནི་ནམ་ཟླ་གྲང་མོའི་ནང་འཐུང་ཆུའི་འཆར་གཞི་གུན་འགྲུལ་ཐུབ་པ་ཅོ་ཅེས་སི་ཕི་ཡ་ཐབས་ལྡིང་རྒྱལ་ལ་ལྡིང་ཅེས་སི་ཕི་ཡ་བཀའ་སལ་ལ་མཛད་དེ་ནོག། ལ་དྭགས་All Ladakh Tour Operator Association ནི་དང་ཇེ་ནེ་རལ་བོ་ཌི་ཚོགས་པ་ཞིག་ཚོགས་ས་མཛད་དེ་སྐོར་གཡེང་སི་ཐོན་རྩ་དང་ཚོད་ལྟ་སྐོར་གཡེང་ལས་ཁག་གི་ཀ་ཀོ་བིཌ་19་ནི་ནད་ཡམས་སི་བཞག་སྟེ་ཁྱད་ངན་པ་ལེབ་ཁན་དང་ཨི་ལས་ཁག་པོ་སྐྱོབས་ཏེ་བོར་ཅེས་སི་ཕི་ཡ་རི་ལིཕ་པེ་ཀེཇ་བཏང་ཅེས་སི་སྐོར་ལ་གསུང་གྲོས་རྒྱས་པ་མཛད་དེ་ནོག། སྟིང་ནེ་ཨལ་ཊི་ཨེ་ཁྲི་པ་དང་ཀྲོང་སྤྱི་སོ་མའི་ཕི་ཡ་འདེམས་བསྐོ་ཆ་ཁན་པའི་ནང་བདེ་ལེགས་རྣམ་རྒྱལ་ལ་དྭགས་ས་ཕ་རི་ཨལ་ཊི་ཨེ་ཁྲི་པ་སོ་མ་དང་བསྟན་འཛིན་ནོར་བུ་ཀམ་པོས་ཊེ་རེ་ཝལ་ཇེ་ནེ་རལ་སེཀ་རེ་ཊ་རི་ཚུལ་ལ་བསྐོས་ཏེ་ནོག། ལ་དྭགས་ཊེག་སི་ཨོ་པ་རེ་ཊར་ཀོ་ཨོ་པ་རེ་ཊིབ་ལི་མི་ཊེཌ་ལེ་ཝའིས་ཅེར་མེན་ནི་ཕྱོགས་ནེ་སྤེལ་ཁན་གསར་སྤེལ་ལི་གི་ཞིག་ནང་བཞིན་ལེ་ནང་ཀོ་བིཌ་19་ནི་ནད་ཡམས་ཞག་པ་ཞག་རྒྱས་སིན་ཡོད་ཁན་ལ་གཟིགས་ཏེ་དང་ལེ་རྫོང་དཔོན་དང་ཌིས་ཊྲིཀ་ཌི་ཟཱས་ཊར་མེ་ནེཇ་མེནཊ་ཨོ་ཐོ་རི་ཊི་བཀའ་ཁྱབ་སྤེལ་ཁན་བེ་ལྟ་ནི་ཀ་དེ་རིང་ལ་དྭགས་ཊེག་སི་ཨོ་པ་རེ་ཊར་ཀོ་ཨོ་པ་རེ་ཊིབ་ལི་མི་ཊེཌ་ཁྲི་པ་དང་ཨེག་ཛི་ཀིའུ་ཊིབ་མེམ་བར་གུན་ནི་ཚོགས་པ་ཞིག་ཚོགས་ཏེ་དེ་རིང་ནེ་ཕར་ལ་ཊེག་སི་གུན་ནི་ནམ་བར་སིས་ཊམ་མི་ཀ་འགྲུལ་ཅེས་སི་ཚིར་ཀ་མེད་ཁན་ཅོས་ཏེ་ཞུ་རུག། ལ་དྭགས་ཊེག་སི་ཨོ་པ་རེ་ཊར་ཀོ་ཨོ་པ་རེ་ཊིབ་ལི་མི་ཊེཌ་ཁྲི་པ་དང་ཨེག་ཛི་ཀིའུ་ཊིབ་འཐུས་མི་གུན་ནི་ཊེག་སི་བདག་པོ་དང་ཌྲའི་ཝར་གུན་ལ་ཀོ་བིཌ་SOP་གུན་ནི་ཀ་ལག་ལེན་ཅོ་ཅེས་སི་ཕི་ཡ་མོལ་ལ་མཛད་དེ་ནོག། བྷ་ར་ཏི་ཡ་ཇན་ཏ་པར་ཊི་ལེ་ཁྲི་པ་གཞོན་པ་དང་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་ཟུར་པ་རྒྱལ་པོའི་དབང་རྒྱལ་ལེ་སག་ཏི་ས་གནས་སི་མི་མང་གུན་ནི་ཚབ་སེ་ཞུས་ཏེ་འདྲེན་ཆུའི་རྫིང་དང་སག་ཏི་མ་ཡུར་གུན་བཞེངས་ཆ་ཅོ་ཅེས་སི་ཕི་ཡ་སྒོར་བྱེ་བ་2་དང་འབུམ་50་གནང་བ་སལ་ཅེས་པ་ལ་དྭགས་དབུས་གཞུང་མངའ་སྡེ་དང་ལ་དྭགས་རང་སྐྱོང་ཚོགས་པ་གཉིས་ཀ་ཐུགས་རྗེ་ཆེ་ཞུ་བ་མཛད་དོག། ཁོང་ངི་རང་ངི་གསར་སྤེལ་ཡི་གེ་ནང་ཨི་བེ་ཨི་པེ་ནེ་སལ་ཅེས་པའི་བཞག་སྟེ་སག་ཏི་ལྕེམ་རེ་དང་ཁ་རུ་སྒམ་ཡུལ་ལི་སོ་ནམ་པ་གུན་ལ་ཕན་ཐོགས་ཆེན་མོ་ལེབ་ཅེས་ཨིན་ནོག་མོལ་ལ་མཛད་དེ་ནོག། All India Institute of Medical Sciences སི་ངེས་སྟོན་པ་རན་དིབ་གུ་ལེ་རི་ཡ་མོལ་ཁན་ནང་བཞིན་ཁམས་བདེ་ གྲངས་པོ་ཡོད་མཁན་མི་ཞིག་ག་ཨོག་སི་ཇན་སེ་ཅུ་རེ་ཤན་93ནས་94ཚུགས་པ་ཡོད་ན། རང་ངི་ཨོག་སི་ཇན་སེ་ཅུ་རེ་ཤན་98ནས་99ཚུགས་པ་ཁྱེར་ཅེས་སི་ཕིའ་ཧའི་ཕློ་ཨོག་སི་ཇན་ལེན་དགོས་མེད་དེ་ནོག་མོལ་ཏོག། གལ་ཏེ་94སང་ཉུང་ཡོད་ན་ལྟ་རྟོག་ཆད་མེད་ལ་བོར་དགོས་ཤེས་མ་ཚད་ཨོག་སི་ཇན་ནི་དགོས་འདོམས་མེད་པ་ཨིན་ནོག་མོལ་ཏོག། Even if your oxygen is around 90, 92, don't panic, consult your doctor. You may need to be very closely monitored, but it is not that you should start oxygen to maintain your saturation over 97, 98. It is actually going to be of not much benefit. མི་མང་ལྷན་རྒྱས་ཀོ་བིད་19ནི་འགོག་ཐབས་སི་ཕིའ་ཁ་རས་དཀར་མེད་བཀབ་པ་མཛད། ཨིན་ནའོ་དང་མཉམ་པོ་དེ་རིང་ནི་གསལ་སྟོན་ང་དགོངས་པ་སལ་ལ་མཛད། ཇུ་ལེ།